ໄປກັນຕໍ່ຄັບ, ນີ້ຄືບັນຍາກາດສອງຂ້າງທາງໃນເມືອງຄູນຄຳ ແຂວງຄຳມ່ວນ ສປປ ລາວ. ເດີນທາງເສັ້ນນີ້ໃນຊ່ວງໜ້າຝົນ, ບັນຍາກາດງາມ, ທຳມະຊາດກັບມາຂຽວ, ຊາວບ້ານຕຽມທີ່ຈະດຳນາແລ້ວພີ່ນ້ອງ. ເບິ່ງຂ້າງທາງ ບ່ອນນີ້ງາມຂະໜາດເລີຍ. ຜົມເດີນທາງມາຮອດທີ່ບ້ານໂພນແຍງແລ້ວ. ບ້ານໂພນແຍງ, ບ້ານນ້ຳນອນ ເປັນສອງໝູ່ບ້ານທີ່ມີວິວຫຼັກລ້ານພີ່ນ້ອງຄັບ. ເບິ່ງບັນຍາກາດຂ້າງທາງນີ້ ວິວອະລັງການແຮງ. ຊາວບ້ານຕອນນີ້ໄຖຫົນນາແລ້ວ, ນ້ຳເຕັມທົ່ງນາເລີຍຄັບພີ່ນ້ອງ. ນີ້ຄືບັນຍາກາດຄັບ ເສັ້ນທາງວິວຫຼັກລ້ານທີ່ ສປປ ລາວ ໃນຊ່ວງໜ້າຝົນຄັບພີ່ນ້ອງ. ເບິ່ງຄັບ ຫຼຽວໄປທາງໃດກໍມີແຕ່ປ່າພູເຂົາງາມຕະຫຼອດເສັ້ນທາງເລີຍ ແລ້ວກໍມີສາຍໝອກບາງໆຕາມລິມທາງພີ່ນ້ອງຄັບ. ເບິ່ງວິວຂ້າງໜ້າ ມັນເປັນມ່ານພູເຂົາຫີນປູນຄັບພີ່ນ້ອງ, ງາມຂະໜາດເລີຍເສັ້ນທາງນີ້ຫັ້ນນະຄັບ. ຂ້າງທາງກໍງາມ, ຂ້າງໜ້າກໍງາມ, ເພີນດີກັບການເດີນທາງທ່ຽວຊົມໝູ່ບ້ານກາງຫຸບເຂົາຄັບພີ່ນ້ອງ. ເບິ່ງສະອອນເດ້ ທົ່ງນາບ້ານເພິ່ນມັນຄືວິວງາມແທ້. ຫຼັງຝົນຕົກກໍມີໝອກໃຫ້ຊົມພ້ອມ ຄັກຂະໜາດເລີຍພີ່ນ້ອງ. ນີ້ຄືຊົນນະບົດເມືອງລາວທີ່ມີວິວທິວທັດງາມທີ່ສຸດເລີຍຄັບພີ່ນ້ອງຄັບ. ງາມທັງຂາໄປ ແລະ ຂາກັບ. ເສັ້ນທາງນີ້ຈາກເມືອງຄູນຄຳມາທີ່ບ້ານກອງລໍ 40 ກວ່າກິໂລເມັດ. ຕອນນີ້ຜົມກຳລັງຈະຮອດບ້ານນ້ຳນອນຄັບ ຊຶ່ງເປັນໝູ່ບ້ານໜຶ່ງທີ່ມີວິວທິວທັດ. ໄປທຸກຄັ້ງຕ້ອງແວະຖ່າຍຮູບຕົງສະພານຂ້າມນ້ຳນອນ ຊຶ່ງເປັນນ້ຳໄຫຼອອກມາຈາກຖ້ຳນາງນອນ. ຖ້ຳນາງນອນກໍເປັນອີກບ່ອນໜຶ່ງທີ່ມີຝຣັ່ງໄປທ່ຽວຫຼາຍ, ເພິ່ນມັກໄປທ່ຽວຍ່າງຊົມຜະຈົນໄພໃນຖ້ຳນະພີ່ນ້ອງ. ສ່ວນຜົມກໍມາພັກຄ້າງຄືນທີ່ບ້ານກອງລໍ ແລ້ວກໍທ່ຽວຊົມໝູ່ບ້ານ ຖ່າຍຮູບວິວໝອກງາມໆ ແລ້ວກໍຂັບລົດກັບໄປຕົວເມືອງຄູນຄຳພີ່ນ້ອງຄັບ. ເສັ້ນທາງນີ້ຄັກເພີນດີ ແລ້ວກໍລົດມັນບໍ່ຫຼາຍນະ. ຄວາມສຸກຂອງຄົນທີ່ມັກຂັບລົດທ່ຽວຊົມທຳມະຊາດເມືອງລາວ. ເສັ້ນທາງນີ້ເພິ່ນເອີ້ນກັນວ່າລາວລູບພີ່ນ້ອງຄັບ. ສ່ວນຫຼາຍຈະເປັນຄົນຝຣັ່ງຈະຄົ້ນຫາກ່ຽວກັບຄຳວ່າລາວລູບ ແລ້ວກໍຈະພາກັນຂີ່ມໍໄຊໄປທ່ຽວຕາມເສັ້ນທາງລາວລູບ ແລ້ວກໍປາຍທາງທີ່ຖ້ຳກອງລໍຄັບພີ່ນ້ອງ. ຊ່ວງໜ້າຝົນແບບນີ້ ຜົມວ່າຄຳມ່ວນເປັນແຂວງທີ່ມີສະເໜ່ເປັນພິເສດທີ່ສຸດ ເພາະວ່າພູເຂົາທີ່ເຄີຍຢູ່ໃນຊ່ວງແຫ້ງແລ້ງຍາມຮ້ອນຫັ້ນນະ ກັບກາຍມາເປັນສີຂຽວໝົດທຸກເມືອງທີ່ແຂວງຄຳມ່ວນ. ຕົ້ນໄມ້ເບິ່ງແລ້ວກໍມີຊີວິດຊີວາ ແລ້ວກໍທົ່ງນາກໍວິວງາມ. ສວນໝອກນີ້ບໍ່ຕ້ອງເວົ້າເຖິງ ບໍ່ຕ້ອງບັນຍາຍເລີຍພີ່ນ້ອງ, ຫຼັກລ້ານທຸກເມືອງ ບໍ່ວ່າຈະເປັນທ່າແຂກ, ຫີນບູນ, ຄູນຄຳ, ມະຫາໄຊ, ຍົມມະລາດ, ເມືອງເຊບັ້ງໄຟ, ເມືອງໄຊບົວທອງ, ງາມທຸກເມືອງເລີຍທີ່ມີປ່າພູເຂົາຫີນປູນຄັບພີ່ນ້ອງ. ໂດຍສະເພາະຫຼັງຝົນຕົກນີ້ ໝອກງາມຕະຫຼອດເສັ້ນທາງລາວລູບທີ່ແຂວງຄຳມ່ວນເລີຍຄັບ. ສິ່ງໜຶ່ງທີ່ຜົມມັກເວລາເດີນທາງໃນລາວຄືຄວາມງຽບສະຫງົບ. ຫຼາຍພື້ນທີ່ຍັງຄົງໃຊ້ຊີວິດແບບລຽບງ່າຍ ຢູ່ຕາມປ່າພູເຂົາ ແລ້ວກະປູກຜັກປູກໝີ່ໄວ້ເກັບກິນຕາມຄົວເຮືອນ. ບາງເທື່ອຂັບລົດຜ່ານໝູ່ບ້ານກໍເຫັນເດັກນ້ອຍແລ່ນຫຼິ້ນກັນຢູ່ໜ້າບ້ານ, ເຕະບານເຕະຕະກ້ອ, ຫຼິ້ນຢອກກັນ, ໄດ້ບັນຍາກາດອີ່ຫຼີຄັບພີ່ນ້ອງ. ຕອນນີ້ຜົມເດີນທາງມາຮອດທີ່ສະພານຂ້າມຫ້ວຍນ້ຳນອນແລ້ວ, ຊຶ່ງເປັນໝູ່ບ້ານອີກຈຸດໜຶ່ງທີ່ຫຼາຍໆຄົນທີ່ເດີນທາງມາແລ້ວຕ້ອງຈອດລົດ ແລ້ວກໍແວະຖ່າຍຕົງສະພານນີ້ ເພາະວ່າວິວມັນງາມຫັ້ນນະຄັບພີ່ນ້ອງ. ດຽວຜົມກໍຈະລີບເດີນທາງກັບເຂົ້າສູ່ຕົວເມືອງຄູນຄຳແລ້ວ ເພາະວ່າຜົມຈະມີແຜນໄປເມືອງປາກຊັນຄັບພີ່ນ້ອງຄັບ. ດຽວເກັບພາບບັນຍາກາດລະຫວ່າງທາງຕັ້ງແຕ່ບ້ານນ້ຳນອນໄປຈົນຮອດຕົວເມືອງຄູນຄຳໃຫ້ຊົມໃນທຣິບນີ້ເດີ ເພາະວ່າເສັ້ນທາງນີ້ຫາ ມັນງາມ, ເຖິງແມ້ວ່າມັນຈະເປັນພາບຄລິບລະຫວ່າງທາງທີ່ທຳມະດາ, ແຕ່ວ່າການເດີນທາງຂອງຜົມມັນມີສະເໜ່. ເບິ່ງຄັບບັນຍາກາດພີ່ນ້ອງເອີຍ, ລົດໄຖນາຜ່ານກະວິວງາມ ເພາະວ່າມັນມີໝອກຫຼັງຝົນຫັ້ນນະຄັບພີ່ນ້ອງ. ຕອນນີ້ກະໃກ້ແລ້ວຄັບ, ໃກ້ຊິຮອດຕົວເມືອງຄູນຄຳແລ້ວ, ກຳລັງຜ່ານໝູ່ບ້ານ ຜ່ານຫ້ວຍ ອີກຈຸດໜຶ່ງຍັງເປັນຫ້ວຍ ເປັນສະພານແບລີ່ງຂ້າມນ້ຳຂອງຊາວບ້ານແຖວນີ້ຢູ່ພີ່ນ້ອງຄັບ. ເສັ້ນທາງໃນແຂວງຄຳມ່ວນຖືວ່າເປັນເສັ້ນທາງໜຶ່ງທີ່ຜົມມັກເດີນທາງມາທ່ຽວ ເພາະວ່າມັນເປັນຈຸດທີ່ ໂດຍສະເພາະໂຊນທີ່ເມືອງຄູນຄຳ ແລະ ພື້ນທີ່ລອບໆ ມີທັງປ່າພູເຂົາຫີນປູນຂະໜາດໃຫຍ່, ປ່າໄມ້, ລຳຫ້ວຍທຳມະຊາດ ແລະ ໝູ່ບ້ານຕາມໄລທາງ ໄດ້ເຫັນຕະຫຼອດທາງເລີຍພີ່ນ້ອງ. ບາງເທື່ອກໍແວະຊິມເຝີ ຊິມອາຫານຂ້າງທາງ, ມັນໄດ້ອັດຖະລົດໃນການເດີນທາງເສັ້ນທາງລາວລູບຫັ້ນນະຄັບພີ່ນ້ອງ. ບາງຊ່ວງກໍມີຖະໜົນຕັດຜ່ານປ່າພູເຂົາ ຂີ່ເຂົ້າໄປນີ້ແຮງງາມພີ່ນ້ອງ, ບາງຈຸດທີ່ເຮົາຍັງບໍ່ເຄີຍໄປນະ. ບາງຊ່ວງກໍເປັນທີ່ລາບມອງເຫັນວິວໄດ້ໄກ, ເຮັດໃຫ້ຜົມຂັບລົດເພີນຈົນແທບບໍ່ຮູ້ເລີຍວ່າຜ່ານມາໄດ້ຈັກຮ້ອຍກິໂລແລ້ວພີ່ນ້ອງ. ແລ້ວກະຫຼັງຝົນຕົກໃໝ່ແບບນີ້ ອາກາດເຢັນແບບນີ້ຫາ ມາທີ່ເມືອງຄູນຄຳນີ້ ໄດ້ຖ່າຍຮູບສຸດທາງພີ່ນ້ອງ ເບິ່ງຄັບ ອະລັງການແຮງ. ນີ້ຄືວິວຫຼັກລ້ານກ່ອນຮອດໂຕເມືອງຄູນຄຳ ແຂວງຄຳມ່ວນ ມ່ານພູເຂົາຄັບພີ່ນ້ອງ ກັບໝອກບາງໆຕັດປາຍພູເຂົານີ້ ຊຶ່ງມັນເຫັນວິວຈັ່ງຊີ້ນີ້ ມັນຟິນສຸດໆກັບການເດີນທາງທ່ຽວລາວໜ້າຝົນທີ່ແຂວງຄຳມ່ວນຄັບພີ່ນ້ອງ. ເດີນທາງກັບໃຈທີ່ຍັງວ່າງເປົ່າ ເປີດເພງເບົາໆ ໃຫ້ລົມມັນເລົ່າເລື່ອງເກົ່າ ຖະໜົນຍາວໆ ພາໃຈເຮົາໄປໄກ ບໍ່ຮູ້ວ່າຊິຮອດໃສ ແຄ່ໄດ້ໄປກະສຸກໃຈ. ພີ່ນ້ອງຄັບ ຂ້າງຫຼັງຜົມວິວບັນຍາກາດງາມຂະໜາດເລີຍ. ຜົມຢູ່ເທິງສະພານ ລະຫວ່າງທາງໄປຖ້ຳກອງລໍພີ່ນ້ອງ. ຈຸດນີ້ຢູ່ແຖວໆບ້ານນາຫີນຄັບ ວິວງາມຂະໜາດເລີຍ. ສະພານຂ້າມນ້ຳສະໜາມພີ່ນ້ອງ ບ່ອນນີ້ຫັ້ນນະ ເບິ່ງຄັບ ບັນຍາກາດຫຼັງຝົນຕົກ ໝອກ ອັນນີ້ບັນຍາກາດໝອກຫຼັງຝົນຄັບພີ່ນ້ອງ. ຈຸດນີ້ເປັນຈຸດທີ່ຊົມວິວໄດ້ງາມໆ ຢູ່ເທິງສະພານ ແລ້ວກະນ້ຳເລີ່ມຫຼາຍແລ້ວ ນ້ຳສະໜາມໄຫຼມາຈາກເຂື່ອນໄຟຟ້າເດ້ນີ້ ເປັນຈຸດທີ່ຊົມວິວໄດ້ງາມອີ່ຫຼີຄັບ ທີ່ເມືອງຄູນຄຳ ແຂວງຄຳມ່ວນຄັບ ວິວສຸດເລີຍ ສຸດໆເລີຍພີ່ນ້ອງ. ເດີນທາງຍາມເຊົ້າ ແສງແດດອຸ່ນໆ ກາແຟແກ້ວເດີມເຕີມແຮງໃຈ ແລະທັກທາຍ ມອງຟ້າສີຄາມ ຄວາມຝັນຄ່ອຍໆຕາມ ມາຢູ່ຂ້າງໃຈ ຂັບໄປຊ້າໆກະໄດ້ ບໍ່ຕ້ອງຣີບຮ້ອນ ປ່ອຍໃຈລອຍຕາມທາງ ຮອດໃສກະຮອດ ຊີວິດບໍ່ຕ້ອງຫຣູ ຂໍແຄ່ມີອິດສະຫຼະ ມີເພງກັບລົມພາໃຈເຮົາໄປນຳທາງ ເດີນທາງໄປເລື້ອຍ ບໍ່ມີເສັ້ນໄຊ. ເຝີແຊບທີ່ເມືອງປາກຊັນ ຮ້ານເຝີແຊບຊຽງຂວາງນ້ອງພອຍທີ່ເມືອງປາກຊັນ ເພິ່ນເປີດໃໝ່ພີ່ນ້ອງ ຮ້ານໃຫຍ່ຮ້ານນີ້ຄັບ ຢູ່ທາງອອກມາຈາກຕົວເມືອງປາກຊັນໜ້ອຍໜຶ່ງ ຢູ່ທາງຊ້າຍມື ເຝີຊຽງຂວາງນີ້ພີ່ນ້ອງ ມາຂາຍຢູ່ປາກຊັນ ເພິ່ນໃຫ້ຫຼາຍໆຄັບ. ອັນນີ້ເພິ່ນຂາຍ ອັນນີ້ເປັນເຝີງົວຖ້ວຍລະ 50,000 ກີບ ເງິນໄທຢູ່ທີ່ປະມານ 75 ບາດ. ເພິ່ນໃສ່ມະເຂືອເຄືອພ້ອມພີ່ນ້ອງນີ້ຄັບ. ອັນນີ້ຄືທີເດັດຂອງທີ່ຊຽງຂວາງເລີຍຄັບພີ່ນ້ອງ. ເຝີທີ່ລາວຈະໃສ່ມະເຂືອເຄືອພ້ອມສົດໆເລີຍພີ່ນ້ອງນີ້ຄັບ. ໃຫ້ຫຼາຍໆພີ່ນ້ອງຄັບ.